ଜୟ ଶ୍ରୀ ଶ୍ୟାମ ସମଲେଶ୍ୱରୀ ହ୍ୟାଣ୍ଡଲୁମ୍ ଆଉ ଥରେ ଧରି ଆଇଛେ ଡ୍ରେସ୍ ପିସ୍ 2000 ଭିତରଟା। ଏ ତ 2000 ନାଇଁ, ଆହୁରି କମ୍ ଭିତରଟା ଦେଖାମା। ଦେଖୁନ୍, ଇଟା ଆଇଛେ ମାତ୍ର 1550 ଟଙ୍କାରେ, ପେଚୱାର୍କ ଉନ୍ନି ବାଲା। ଦେଖ, ଏଟା ଉନ୍ନି ଏନ୍ତା ରହେବା, ପ୍ୟାଣ୍ଟ କପଡ଼ା, ଏଟା ଟପ୍, ଇତାର କଲର୍ ମାନେ ଦେଖେଇଦେମା। ଏଟା 1550, କ୍ୟାଶ ଅନ୍ ଡେଲିଭରି ନେଲେ 100 ଟଙ୍କା ଅଧିକା। ହେ ଦେଖୁନ୍, ସ୍କାଏ ରେଡ୍, ଏଟା ଗ୍ରୀନ୍ ରେଡ୍, ଏଟା ରାମା ଗ୍ରୀନ୍ ରେ ବି ରେଡ୍ ପଲେଇ ଆସବା। କେ ମେରୁନ୍ ସାଙ୍ଗେ ୟେଲୋ କହେବେ, ହେଟା ବି ମିଲିଯିବା। ଗ୍ରୀନ୍ ସାଙ୍ଗେ ପିଙ୍କ ବି ମିଲିଯିବା। ସବୁ ଉନ୍ନିଟା ୱାର୍କ ରହେବା। ମେରୁନ୍ ସାଙ୍ଗେ ମଠା ଘିଅ କଲର୍ ବି ମିଲିଯିବା। ଦେଖୁନ୍, ବହୁତଟେ କଲର୍ ପଲେଇ ଆଇଛେ, ଯେନ୍ଟା ଭଲ୍ ଲାଗ୍ବା ସ୍କ୍ରିନଶଟ ଉଠେଇ କରି ହ୍ୱାଟ୍ସଆପରେ ମେସେଜ କରବେ। ଦେଖୁନ୍, ବ୍ଲାକ୍ ରେଡ୍ ତ ବହୁତ ସଫିସିଏଣ୍ଟ ହିସାବରେ ଆଇଛେ। ଇଟା ଗୁଟେ ଆଇଛେ, ବାଇଗନୀ ସାଙ୍ଗେ ପିଙ୍କ ବି ପଲେଇ ଆଇଛେ। ଦେଖୁନ୍ କେତେ ସୁନ୍ଦର ଅଛେ। ଇଟା ଟପ୍, ଇଟା ପ୍ୟାଣ୍ଟ କପଡ଼ା, ଇଟା ଉନ୍ନି। ଆଉ ଗୁଟେ ଭେରାଇଟି ଦେଖାମା। ଇଟା ମାତ୍ର ଆଇଛେ 899 ରେ, 899 ରେ, କ୍ୟାଶ ଅନ୍ ଡେଲିଭରି ନେଲେ 100 ଟଙ୍କା ଅଧିକା। ଇଟା ବି ଉନ୍ନି ପ୍ୟାଣ୍ଟ ସାଙ୍ଗେ ଆସବା, ଦେଖେଇ ଦଉଛେ। ଦେଖୁନ୍, ଉନ୍ନି ପ୍ୟାଣ୍ଟ ସାଙ୍ଗେ ମିଶିକିନା ଅଛେ, 2.4 ର ଟପ୍ କପଡ଼ା ରହେବା। ଇଟା ଦେଖୁନ୍, ସବୁ 899 ରହେ। ଯେନ୍ଟା ଭଲ୍ ଲାଗ୍ବା, ସବୁ ଉନ୍ନି ପ୍ୟାଣ୍ଟ ସାଙ୍ଗେ ଅଛେ ମିଶିକିନା। ଏ ଦେଖୁନ୍, ଆପଣ ହ୍ୱାଟ୍ସଆପରେ ମେସେଜ କରୁନ୍, ଇତାର କ୍ୟାଟଲଗ ପାଇଯିବେ, ନାଇଁ ତ ଇନୁ ଭଲ୍ ଲାଗୁଛେ ବି ମେସେଜ କରୁନ୍ ସ୍କ୍ରିନଶଟ ଉଠେଇ କରି, ନମ୍ବର ଦେଖୁନ୍ ଦେଖା ହଉଛେ। ଦେଖୁନ୍, ସବୁ ଇଟା 899 ରେ ରହେବା। ଡିଜାଇନ ମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗ୍ବା ସ୍କ୍ରିନଶଟ। ଇଟା ପୁରା ଡ୍ରେସ୍ ପିସ୍ ସେଟ୍ ହେ, ନେଇକରି ସିଲେଇ କରବେ। ଏ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଅଛେ। ଦେଖୁନ୍, ବ୍ଲାକ୍ ସାଙ୍ଗେ ଗ୍ରେ ବି ପଲେଇ ଆଇଛେ, ଆଉ ଗ୍ରେ ସାଙ୍ଗେ ସିଲଭର ବି ପଲେଇ ଆଇଛେ, ସିମେଣ୍ଟ କଲର। ଦେଖୁନ୍, ବହୁତଟେ ଡିଜାଇନ ଆଇଛେ, ଯେନ୍ଟା ଭଲ୍ ଲାଗ୍ବା ସ୍କ୍ରିନଶଟ ଉଠେଇ କରି ହ୍ୱାଟ୍ସଆପ କରି ପାରବେ। ଦେଖୁନ୍, ଗ୍ରୀନ୍ ବି ପଲେଇ ଆଇଛେ, ଆହୁରି ଦୁଇ ତିନିଟା କଲର ଆଇଛେ। ଦେଖୁନ୍, ଇଟା ସବୁ ପଡ଼ବା 899, କ୍ୟାଶ ଅନ୍ ଡେଲିଭରି ନେଲେ 100 ଟଙ୍କା ଅଧିକା ପଡ଼ବା। ଦେଖୁନ୍, ଆଉ ଇଟା ପଡ଼ବା 1499, ମାନେ 1500 ଟଙ୍କା ପଡ଼ବା, କ୍ୟାଶ ଅନ୍ ଡେଲିଭରି 100 ଟଙ୍କା ଅଧିକା, 1550, କ୍ୟାଶ ଅନ୍ ଡେଲିଭରି 100 ଟଙ୍କା ଅଧିକା। ଜୟ ଶ୍ରୀ ଶ୍ୟାମ।